ܫܠܡܐ ܠܘܟܘܢ ܝܠܘܦ̈ܢ. ܐܕܝܘܡ ܒܫܩܠܘܚ ܚܕ ܡܠܘܐܐ، ܝܢ ܚܕ ܟܬܒܐ ܐܚܪܢܐ ܝܠܗ ܟܬܒܐ ܕܒܪ ܐܬܪܘܬܐ. ܒܪ ܐܬܪܘܬܐ ܝܥܢܝ وطنية، ܝܢ مواطنة. ܒܪ ܐܬܪܘܬܐ، ܡܘܕܝ ܗܡܙܡ ܒܪ ܐܬܪܘܬܐ؟ ܒܬ ܡܘܡܚ ܟܐ ܪܚܫ ܒܪܢܫܐ ܒܡܫܬܐܠܢܘܬܐ، ܒܡܫܬܐܠܢܘܬܐ ܠܡܬ، ܝܥܢܝ تعريف ܕوطنية ܝܠܗ ܪܚܫ، تعريف ܕܒܪ ܐܬܪܘܬܐ ܝܠܗ ܪܚܫܬܐ ܕܒܪܢܫܐ ܒܡܫܬܐܠܢܘܬܐ ܠܡܐ ܐܝܬܠܗ ܡܢ ܙܕܩ̈ܐ ܘܡܐ ܕܐܝܬ ܥܠܗ ܡܢ ܘܠܝܬ̈ܐ ܨܘܒ ܥܡܗ ܘܐܬܪܗ. ܝܥܢܝ ܒܪܢܫܐ ܓܘܓ بمسؤولية تجاه وطن ܕܝܗ وشعب ܕܝܗ. ܐܢܝ ܒܝܠܦܚ ܠܗ، ܐܝܟܐ ܒܝܠܦܚ ܠܗ ܐܢܝ ܚܒܪ̈ܢܐ ܝܢ ܐܢܝ ܡܢܕܝܢ̈ܐ؟ ܓܘ ܟܬܒܐ ܫܡܗ وطنية ܝܢ ܒܪ ܐܬܪܘܬܐ. ܡܫܪܐ ܡܢ ܦܐܬܐ ܕ73، ܒܪ ܐܬܪܘܬܐ. ܒܣܝܡܐ ܝܠܗ ܪܒܐ، ܝܥܢܝ ܒܘܬ ܚܝܘܬܢ ܡܚܟܐ، ܐܬܝ ܚܝܘܬܐ ܓܘ مجتمع ܕܐܟܝ ܗܘܐ. ܒܫܩܠܚ ܐܘ ܡܠܘܐܐ ܩܕܡܝܐ ܝܠܗ ܒܝܬܘܬܐ. ܒܝܬܘܬܐ ܝܥܢܝ الأسرة، ܝܢ عائلة. ܒܝܬܘܬܐ، الأسرة. ܚܒܫܐ، ܓܪܘܫ ܘܚܛ. ܡܝܕܥ ܒܝܬܘܬܐ. ܚܒܫܐ ܡܢܝܢܐ ܡܢ ܦܪ̈ܨܘܦܐ ܚܝܝ ܡܚܕܕܐ ܓܘ ܚܕ ܒܝܬܐ، ܘܐܣܪܝ ܠܗܝ ܐܣܘܪܐ ܕܕܡܐ. ܘܐܡܪܐ ܐܟܐ ܝܠܗ مجموعة من الأشخاص ܚܝܝ، ܝܥܢܝ ܥܝܫܝ ܡܚܕܕܐ ܓܘ ܚܕ ܒܝܬܐ، ܘܝܣܪܝ ܠܗܝ ܐܣܘܪܐ ܕܕܡܐ، ܗܘܐ ܒܝܢܬܝܗܝ نفس ܕܡܐ. ܘܒܝܬܘܬܐ ܝܠܗ، ܝܥܢܝ، ܝܠܗ أساس ܕمجتمع، أساس ܕمجتمع. ܐܘ أساس لازم ܒܢܚ ܠܗ، أساس ܗܘܐ ܩܘܝܐ. أساس، ܣܒܒ ܡܢ أسرة ܦܠܛܝ ܦܪ̈ܨܘܦܐ ܛܒ̈ܐ، ܓܘ ܗܘܝ ܝܠܝܦ̈ܐ ܘܩܪܝܐ ܡܢ ܟܠ نواحي. ܒܝܬܘܬܐ ܡܬܪܣܐ ܦܪ̈ܨܘܦܐ ܗܘܝ ܬܙܐ ܝܢ ܨܦܝܝ ܓܘ مجتمع. ܡܢ ܒܝܬܘܬܐ ܗܘܝ ܚܘܒܢ̈ܐ، ܗܘܝ ܟܐܢܘܬܐ ܓܘ ܒܝܢ ܦܪ̈ܨܘܦܐ، ܒܝܢ ܐܚܘܢܘ̈ܬܐ ܘܚܬܘ̈ܬܐ ܗܘܝ ܚܘܒܐ ܘܗܘܝ ܟܐܢܘܬܐ. ܐܟܐ ܡܘܦܝܠܦܘܬܘ، ܚܒܫܐ ܡܢܝܢܐ ܡܢ ܦܪ̈ܨܘܦܐ، ܚܒܫܐ ܡܢܝܢܐ ܡܢ ܦܪ̈ܨܘܦܐ ܚܝܝ ܓܘ ܚܕ ܒܝܬܐ. ܘܐܝܬܠܢ ܐܟܐ شي مهم ܝܠܗ، ܐܝܬܠܢ ܬܪܝܢ ܐܕܫ̈ܐ ܡܢ ܒܝܬܘܝܬ̈ܐ. ܬܪܝ ܐܕܫ̈ܐ ܕܒܝܬܘܬܐ. ܐܝܬܠܢ ܒܝܬܘܬܐ ܙܥܘܪܬܐ، ܐܝ مهم ܝܠܗ. ܒܝܬܘܬܐ ܙܥܘܪܬܐ ܘܒܝܬܘܬܐ ܓܘܪܬܐ. ܒܝܬܘܬܐ ܙܥܘܪܬܐ ܬܪܣܐ ܡܢ ܐܒܗ̈ܐ ܘܒܢܘܢ̈ܐ، ܝܥܢܝ ܒܒܐ ܘܝܡܐ ܘܒܪܘܢܐ ܘܒܪܬܐ. ܒܒܐ ܘܝܡܐ ܘܒܪܘܢܐ ܘܒܪܬܐ، ܝܥܢܝ ܙܥܘܪܬܐ. ܗܪ ܡܢ ܫܡܐ ܕܝܗ ܙܥܘܪܬܐ. ܒܝܬܘܬܐ ܓܘܪܬܐ ܬܪܣܐ ܡܢ ܣܒܐ ܘܣܒܬܐ ܘܐܒܗ̈ܐ ܘܒܢܘܢ̈ܐ. ܣܒܐ ܘܣܒܬܐ ܘܐܒܗ̈ܐ ܘܒܢܘܢ̈ܐ. ܚܒܫܬܐ ܒܘܫ ܪܒܐ ܝܠܗ ܡܢ ܒܝܬܘܬܐ ܙܥܘܪܐ، ܐܣܪܝ ܠܗܝ ܐܣܘܪܐ ܫܘܬܦܢܝܐ ܘܐܣܘܪܐ ܕܕܡܐ. ܗܘܝ ܚܘܒܢ̈ܐ، ܗܘܝ اجتماعيين، ܗܘܝ ܐܣܪܢ ܐܣܘܪܐ ܕܕܡܐ. ܐܡܝܪܢ ܒܝܬܘܬܐ ܬܪܝ ܐܕܫ̈ܐ ܐܝܬܠܢ، ܒܝܬܘܬܐ ܙܥܘܪܬܐ ܘܒܝܬܘܬܐ ܓܘܪܬܐ. ܒܝܬܘܬܐ ܙܥܘܪܬܐ ܝܠܗ ܒܝܢ ܐܒܗ̈ܐ ܘܒܢܘܢ̈ܐ ܙܥܘܪܬܐ، ܘܒܝܬܘܬܐ ܓܘܪܬܐ ܠܐ، ܐܝܒܗ ܣܒܐ ܘܣܒܬܐ ܘܡܡܐ ܘܥܡܬܐ ܘܐܝܒܗ ܒܢܘܢ̈ܐ، ܝܠܗ ܓܘܪܬܐ ܐܡܪܝ ܠܗ. ܒܪ ܐܬܪܘܬܐ ܗܕܟܐ ܗܡܙܡ، ܗܕܟܐ ܝܡܠܦ. ܗܕܟܐ ܝܡܠܦ ܠܢ ܕܐܟܝ ܠܐ ܘܠܐ ܐܠܢ ܕܗܘܚ ܐܚܢܢ ܓܘ مجتمع. ܒܫܩܠܘܚ ܡܢ ܕܐܢ ܦܪ̈ܨܘܦܐ ܕܒܝܬܘܬܐ ܝܠܗ ܝܡܐ. ܝܡܐ. ܝܡܐ ܝܣܒܐ ܒܣܘܥܪܢܘܬܐ ܕܒܝܬܘܬܐ ܝܘܡܝܐ. ܩܝܡܐ ܒܝܘܕܐ اهتمام بأعمال منزلية يومية. ܐܝܟ، ܐܟܐ واضح ܝܠܗ، ܐܝܟ ܒܫܠܬܐ، ܘܡܗܕܪܬܐ ܕܡܐܟܘܠܬܐ. ܡܒܫܠܐ ܘܡܗܕܪܐ ܡܬܐ ܐܝܟܠܐ ܒܘܫ ܛܘܠܝܬܐ ܘܡܣܝܬܐ ܕܠܒܘܫܐ، ܡܣܝܬܐ ܕܠܒܘܫܐ، ܡܣܝ ܓܘܠ̈ܐ، ܘܕܟܝܬܐ ܕܒܝܬܐ، ܬܡܙܬܐ ܕܒܝܬܐ. ܘܫܒܘܩ ܡܢ ܥܒܕܬܐ ܕܘܠܝܬ̈ܐ ܕܒܝܬܘܬܐ، ܐܝܬ ܝܡܬ̈ܐ ܦܠܚܝ ܒܪܝܐ ܕܒܝܬܐ، ܘܐܡܢܘܬ̈ܐ ܐܚܪ̈ܢܐ، ܐܝܟ ܡܠܦܢܘܬܐ ܘܐܣܝܘܬܐ ܘܡܚܪܘܬܐ. ܘܐܡܪܐ ܫܒܘܩ ܡܢ ܦܘܠܚܢܐ ܕܝܡܐ ܕܡܒܫܠܐ ܘܡܣܝܐ ܘܡܗܕܪܐ ܐܝ ܡܐܟܘܠܬܐ ܘܡܬܡܙܐ ܒܝܬܐ، ܐܝܬ ܝܡܬ̈ܐ ܐܢܝ ܟܠܗ ܥܒܕܐ ܠܗ ܘܦܠܚܐ ܒܪܝܐ ܕܒܝܬܐ، ܝܥܢܝ وظيفة، ܝܠܗ ܡܠܦܢܘܬܐ ܘܐܣܝܘܬܐ ܘܡܚܪܘܬܐ. ܝܥܢܝ معلمات، ܐܝܬ ܓܢܝ طبيبة، ܐܝܬܠܢ مهندسة، ܐܝܬ ܪܒܐ ܐܡܢܘܬ̈ܐ ܐܚܪ̈ܢܐ، محامية ܘܟܬܒܬܐ، ܪܒܐ ܐܚܪ̈ܢܐ. ܘܡܢ ܘܠܝܬ̈ܐ ܡܩܘܕܫ̈ܐ ܕܝܡܐ، ܝܥܢܝ ܟܠܗ ܐܢܝ ܒܘܫ ܡܩܘܕܫ̈ܐ ܝܠܗ ܡܘ ܥܒܕܐ؟ ܐܝ ܬܪܒܝܬܐ ܕܫܒܪ̈ܐ، ܩܝܡܐ ܒܬܪܒܝܬܐ ܕܫܒܪ̈ܐ، تربية الأطفال، ܐܝܬܠܗ ܒܢܘܢ̈ܐ ܙܥܘܪ̈ܐ، ܕܪܝܐ ܒܠܐ ܐܠܗ، ܡܣܝܡܬܐ ܕܒܠܐ ܐܠܝܗܝ. ܐܝܐ ܟܠܢ ܝܕܥܚ ܠܗ، ܝܥܢܝ ܠܐ ܝܡܐ ܡܘܕܝ، ܟܠܢ ܝܕܥܚ ܝܡܐ ܡܘܕܝ ܦܠܚܐ، ܝܥܢܝ ܠܐ ܕܐܟܝ ܐܡܪܢܘܟܘܢ ܚܦܝܛܘܬܐ ܝܠܗ، مثلا ܐܡܪܢܘܟܘܢ ܡܢܗܪ ܒܘܬ ܝܡܐ، ܝܥܢܝ اشرح لي ܒܘܬ ܝܡܐ، ܗܪ ܐܢܝ ܚܒܪ̈ܢܐ ܬܐ ܓܢܝܗܝ ܦܠܛܝ، ܝܡܐ ܡܘ ܥܒܕܐ؟ ܡܣܝܐ ܘܡܒܫܠܐ ܘܡܬܡܝܙܐ ܒܝܬܐ ܘܡܩܝܡܐ ܬܪܒܝܬܐ ܕܫܒܪ̈ܐ، ܦܠܚܐ ܦܘܠܚܢ̈ܐ ܒܪܝܐ. ܒܣ ܐܟܐ ܒܬ ܚܦܝܛܘܬܐ ܠܒܘܬ ܟܠ ܡܐ ܕܚܝܪܝ ܠܢ، ܘܠܐ ܡܝܩܪܬܐ ܕܝܡܐ ܪܒܐ. ܟܠ ܐܢܝ ܕܚܝܪܝ ܠܢ، ܘܠܐ يجب عليكم احترام الأم كثيرا، ܘܠܐ ܡܝܩܪܬܐ ܕܝܡܐ ܪܒܐ، ܘܡܩܪܒܬܐ ܕܐܝܕܐ ܕܥܘܕܪܢܐ ܥܠܗ ܝܘܡܐܝܬ. ܫܡܥܝܘܬܘܢ ܒܢܘܢ̈ܐ ܘܒܢܬ̈ܐ، ܘܠܐ ܡܝܩܪܬܐ ܕܝܡܐ ܪܒܐ. ܩܡܘܕܝ ܐܡܪܢܘܟܘܢ ܐܟܐ ܚܦܝܛܘܬܐ ܝܠܗ؟ ܩܕ ܐܝܐ طبعا ܓܘ ܪܫܘܟܘܢ ܡܝܩܪܬܐ ܕܝܡܐ ܪܒܐ. ܡܚܬܪܡܘܬܐ ܝܠܗ، ܡܘܕܝ ܐܡܪܐ ܠܘܟܘܢ ܝܡܘܟܘܢ؟ ܠܐ ܐܡܪܘܬܐ ܝܠܗ ܠܐ. ܡܩܪܒܬܐ ܕܐܝܕܐ ܕܥܘܕܪܢܐ، مساعدة، ܗܝܪܬܐ ܕܝܗ يوميا، ܝܘܡܐܝܬ. ܐܡܪܐ ܠܘܟ مثلا ܘܬ ܦܠܢ ܡܢܕܝ ܥܒܕܬ، ܠܐ ܐܡܪܬ ܠܐ. ܠܡܒܨܪܬܐ ܡܢ ܝܘܩܪܐ ܕܐܝܬ ܥܠ ܩܕܠܐ، ܩܕ ܚܕܟܡܐ ܡܗܝܪܬܐ ܕܝܘܩܪܐ، ܝܢ ܐܘ حمل ܕܝܠܗ ܫܩܝܠܬܐ ܠܗ ܝܘܩܪܐ ܕܐܝܬ ܥܠ ܩܕܠܐ، ܡܣܟܢܬܐ ܡܒܫܠܐ ܘܡܬܡܝܙܐ ܘܩܝܡܐ ܒܬܪܒܝܬܐ ܕܫܒܪ̈ܐ، ܘܩܝܡܐ ܦܠܚܢܐ ܒܪܝܐ، ܘܟܠܗ ܐܢܝ ܐܬܝ ܝܣܬ ܠܐ ܚܫܒܬ ܠܗ، ܠܐ، ܡܝܩܪܬܐ ܕܝܡܐ ܪܒܐ. ܐܝܡܢ ܙܐ ܐܟܐ ܕܡܐ ܕܚܝܪܝ ܠܘܟܘܢ ܠܐ ܡܣܩܕܬ ܠܗ، ܠܐ ܡܣܩܕܘܟ ܠܗ ܒܗ ܠܝܡܐ ܙܕܩܐ ܪܒܐ ܥܠ ܒܢܘܢܐ. ܝܡܐ ܐܝܬܠܗ حق ܠܒܢܘܢܐ ܪܒܐ. حق ܙܕܩܐ، ܝܥܢܝ حق، ܐܝܬܠܗ ܙܕܩܐ ܪܒܐ ܥܠ ܒܢܘܢܐ. ܐܝܬܠܗ حق ܝܡܘܟ ܐܠܘܟ. ܝܥܢܝ ܠܐ ܐܡܪܬ ܠܝܬܠܗ حق، ܠܐ ܡܕܚܠܬ، ܠܐ، ܠܐ ܒܪܝܐ، ܐܝܬܠܗ ܙܕܩܐ ܥܠܘܟ ܬܟܪܬ ܕܐܟܝ ܕܩܝܡܐ. ܘܕܝܠܢܐܝܬ، خاصة ܐܝܡܢ ܕܝܠܢܐܝܬ ܒܬܪ ܥܒܪܐ ܒܫܢ̈ܐ ܐܘ ܣܝܒܘܬܐ، خاصة ܦܝܫܐ ܓܘܪܬܐ ܒܫܢ̈ܐ، ܝܢ ܦܝܫܐ ܣܒܬܐ. ܐܝ ܥܕܢܐ ܒܘܫ ܡܝܩܪܘܟ ܠܗ، ܠܐ ܫܒܩܘܟ ܠܗ ܓܘ ܒܝܬܐ ܒܚܘܕܐ ܕܝܗ. ܝܙܬ ܢܒܠܬܐ ܡܢܘܟ، ܦܝܫܚ ܓܘܪܐ، ܐܗܐ ܦܝܫܬܐ ܣܒܬܐ، طبعا ܐܦ ܐܬܝ ܒܬ ܗܘܝ ܦܝܫܐ ܓܘܪܐ، ܦܠܐ ܫܒܩܬ ܠܗ ܝܡܘܟ. ܗܡܫܐ ܡܝܩܪܬ ܠܗ. ܘܠܐ ܥܠ ܒܢܘܢ̈ܐ ܘܒܢܬ̈ܐ ܕܠܐ ܡܢܫܝ ܚܘܒܛܐ ܓܘ ܬܪܒܝܬܝܗܝ. ܐܝܐ ܫܝ ܪܒܐ مهم ܝܠܗ، ܘܠܐ ܐܡܪܐ يجب عليكم يا ܒܢܘܢ̈ܐ، يا بنات وبنين، ܠܐ ܡܢܫܘܬܘܢ ܚܘܒܛܐ، نشاط ܕܝܗ ܓܘ ܬܪܒܝܬܝܗܝ، ܓܘ ܬܪܒܝܬܝܗܝ. لازم ܠܐ ܡܢܫܘܚ ܕܐܟܝ ܝܬܘܢ ܩܝܡܐ، ܕܐܟܝ ܝܠܗ ܟܟܚܬܐ ܝܡܘܟܘܢ ܐܠܘܟܘܢ، ܕܐܟܝ ܝܠܗ ܡܘܩܝܡܬܐ ܐܠܘܟܘܢ، ܠܐ ܡܢܫܘܬܘܢ ܦܝܫܠܘܟܘܢ ܓܘܪ̈ܐ. ܘܐܟܐ ܫܝ ܓܘ ܟܬܒܢ ܩܕܝܫܐ ܗܘܠܗ ܚܕ ܡܢ ܦܘܩܕܢ̈ܐ، ܦܘܩܕܢܐ ܕܐܪܒܥܐ ܝܠܗ ܡܝܩܪ ܒܒܘܟ ܘܝܡܘܟ ܕܝܪܟܝ ܝܘܡܢܘܟ، ܡܝܩܪܬ ܒܒܘܟ ܘܝܡܘܟ ܕܝܪܟܝ ܝܘܡܢܘܟ. حتى ܓܘ ܟܬܒܢ ܩܕܝܫܐ ܝܠܗ ܚܕ ܡܢ ܦܘܩܕܢ̈ܐ، ܝܠܗ ܚܕ ܡܢ وصايا ܕܡܪܝܐ ܐܠܗܐ ܩܐܠܢ، ܡܝܩܪܬ ܒܒܘܟ ܘܝܡܘܟ، ܠܐ ܫܒܩܬ ܠܗ. ܝܡܐ ܐܝܬܠܗ ܚܕ دور مهم ܓܘ ܬܪܒܝܬܢ. ܝܡܐ مهم ܝܠܗ. ܠܐ ܒܬܪ ܦܝܫܬܢ ܓܘܪ̈ܐ ܐܡܪܚ ܠܐ ܠܝܫ ܣܢܩܘܚ ܠܝܡܐ، ܠܝܡܐ ܗܪ ܣܢܩܘܬܘܢ، ܝܡܐ ܝܠܗ ܡܪܚܡܢܬܐ، ܝܡܐ ܝܠܗ، ܝܥܢܝ، ܟܡܐ ܕܣܢܩܬ ܐܠܗ ܠܐ ܡܕܥܪܐ ܠܘܟ ܝܡܐ. ܘܠܐ ܐܠܘܟ، ܗܡܫܐ ܐܠܘܟ ܡܝܩܪܬ ܠܗ، ܡܝܩܪܬ ܠܗ خاصة ܐܡܢ ܕܥܒܪܐ ܒܫܢ̈ܐ. ܒܒܐ، ܚܕ ܡܢ ܦܪ̈ܨܘܦܐ ܕܒܝܬܘܬܢ ܝܠܗ ܒܒܐ. ܒܒܐ ܦܠܚ ܒܦܘܠܚܢ̈ܐ ܒܪܝܐ ܕܒܝܬܐ، يعمل بأعمال خارج البيت، ܘܡܦܪܐ ܣܢܝܩܘܝܬ̈ܐ ܐܠܨܝ̈ܐ ܠܚܝܘܬܐ ܕܒܝܬܘܬܐ، ܝܥܢܝ ܡܘܕܝ؟ يوفر احتياجات ضرورية ܠܚܝܘܬܐ ܕعائلة، لحياة العائلة. ܒܐܘܪܚܐ ܕܦܘܠܚܢ̈ܐ ܚܐܪ̈ܐ ܐܘ ܫܘܬܐܦܘܬܐ، ܒܘܬ ܐܗܐ ܘܠܐ ܠܟܠ ܦܪܨܘܦܐ ܡܢ ܥܕܪܢܬܐ ܕܒܒܗ ܘܡܚܕܝܬܗ. ܐܦ ܐܟܐ ܐܡܪܐ لازم، ܝܢ ܘܠܐ، ܝܢ يجب ܐܠܘܟܘܢ ܝܐ ܦܪ̈ܨܘܦܐ ܕܒܝܬܘܬܐ، ܥܕܪܢܬܐ ܕܒܒܐ، ܗܝܪܬܐ ܕܒܒܐ. ܠܐ ܡܢܫܘܬܘ ܐܦ ܐܘܐ ܚܘܒܛܐ ܕܝܗ ܓܘ ܬܪܒܝܬܘܟܘܢ. ܐܝܬܠܗ ܐܦ ܐܘܐ ܚܕ دور ܐܝܟ ܝܡܐ. ܘܡܚܕܝܬܗ، ܡܚܕܘܬܘ ܠܗ، خاصة ܐܝܡܢ ܥܕܢܐ ܕܥܒܪܝ ܒܫܢ̈ܐ، ܒܒܐ ܘܝܡܐ ܥܒܪܝ ܒܫܢ̈ܐ، ܘܠܐ ܐܠܘܟܘܢ ܡܚܕܝܬܝܗܝ. ܟܕ ܠܒܒܐ ܫܒܘܩ ܡܢ ܦܘܠܚܢ̈ܐ ܒܪܝܐ ܕܒܝܬܐ، ܡܦܪܝܬܐ ܕܬܘܪܣܝܐ ܝܘܡܐܝܬ، ܐܡܪܐ ܟܠ ܐܢܝ ܦܘܠܚܢ̈ܐ ܕܥܒܕ ܠܗ ܒܪܝܐ ܕܒܝܬܐ، ܩܕ ܡܦܪܐ ܬܘܪܣܝܐ، ܝܥܢܝ ܐܝܟܠܐ يومي، طعام اليومي، ܠܒܝܬܘܬܐ، العائلة ܕܝܗ، ܝܨܦ، يهتم، ܒܡܘܕܝ؟ ܒܡܗܕܝܢܘܝܬ̈ܐ ܕܒܝܬܘܬܐ ܘܡܩܪܒܬܐ ܕܡܪܬܝܢܘܬܐ ܩܬܝܗܝ. ܝܥܢܝ ܗܡܫܐ ܗܘܐ ܡܠܘܦܐ ܠܗ، ܗܘܐ نصائح ܩܐ ܒܝܬܘܬܐ ܕܝܗ، ܡܠܦ ܠܗܢ ܕܪܣܬ ܡܢ ܓܠܛܐ. ܟܕ ܡܠܦ ܠܗܝ ܚܘܒܐ ܕܐܬܪܐ، ܡܠܦ ܠܗܝ، ܐܢܝ ܠܗܘ ܒܒܐ ܡܠܦ ܠܗܝ ܚܘܒܐ ܕܐܬܪܐ، حب الوطن، ܘܬܪܝܨܘܬܗ وتطور ܕܝܗ، ܕܗܘܝ ܐܢܫ̈ܐ ܛܒ̈ܐ ܓܘ ܕܥܬܝܕ، ܕܗܘܝ ܚܕ ܦܪܨܘܦܐ، ܚܕ ܐܢܫ̈ܐ ܛܒ̈ܐ ܓܘ مستقبل، ܘܫܪܝܪ̈ܐ ܠܐܬܪܝܗܝ، ܚܘܒܢ̈ܐ ܩܐ ܐܬܪܝܗܝ، ܘܐܣܛܘܟܣ̈ܐ ܡܦܪܝܢ̈ܐ ܠܟܢܘܫܝܐ ܘܚܕ ܩܐ مجتمع. ܝܡܐ ܘܒܒܐ ܪܒܐ مهم ܝܠܗ. ܒܣ ܐܟܐ ܕܐܟܝ ܐܢܝ ܬܡ ܐܫܪܢ ܩܐܠܘܟܘܢ، ܒܣ ܐܢܝ ܝܠܦܘܬܘܢ ܓܘ ܡܘܬ ܝܡܐ. ܐܟܐ ܦܠܚ ܒܦܘܠܚܢ̈ܐ ܒܪܝܐ ܕܒܝܬܐ، فراغ، ܐܢܝ ܝܠܗ ܒܒܐ. ܐܝܟ ܡܘܕܟܪܢ ܫܝ ܝܡܐ ܦܠܚܐ ܒܦܘܠܚܢ̈ܐ ܒܪܝܐ ܕܒܝܬܐ. ܠܐ، ܐܘ ܫܘܩܘܠܐ ܠܐ ܝܠܗ ܕܪܣ ܐܝܟ فراغ، ܣܒܒ ܐܦ ܝܡܐ ܦܠܚܐ ܒܦܘܠܚܢ̈ܐ ܒܪܝܐ ܕܒܝܬܐ. ܪܒܐ ܐܡܢܘܬܐ ܕܐܟܝ ܕܐܡܪܢ، ܪܒܝܐ، معلمة، دكتورة، مهندسة. ܝܥܢܝ ܐܟܐ ܒܣ ܡܝܕܥ ܒܝܬܘܬܐ ܘܡܕܟܪ ܐܕܫ̈ܐ ܕܒܝܬܘܬܐ. ܕܝ ܐܚܪܢܐ ܒܩܪܚ. ܒܢܬܐ، ܡܢ ܦܪ̈ܨܘܦܐ ܕܒܝܬܘܬܐ ܐܝܬܠܢ ܒܢܬܐ ܘܒܢܘܢ̈ܐ. ܒܢܬܐ، ܥܠܝܗܝ ܡܥܕܪܢܬܐ ܕܝܡܐ ܓܘ ܦܘܠܚܢ̈ܐ ܕܒܝܬܐ، ܒܬܪ ܦܪܩܬܐ ܡܢ ܘܠܝܬܐ ܡܕܪܫܬܢܝܐ. ܘܐܡܪܐ ܐܠܟܝ ܝܐ ܒܪܬܐ، ܗܝܪܐ ܕܝܡܟܝ، ܥܕܪܢܐ ܕܝܡܟܝ ܓܘ ܦܘܠܚܢ̈ܐ ܕܒܝܬܐ، ܓܘ ܦܘܠܚܢ̈ܐ ܕܒܝܬܐ. ܐܝܡܢ؟ ܒܬܪ ܦܪܩܬܐ ܡܢ ܘܠܝܬܐ ܡܕܪܫܬܢܝܐ. ܐܟܐ ܠܐ ܝܠܗ ܒܣ ܒܪܬܐ ܗܝܪܐ ܝܡܐ، ܝܐ ܡܣ ܐܦ ܒܪܘܢܐ ܡܗܝܪ ܝܡܐ، ܝܥܢܝ ܕܝܠܗ ܒܪܬܐ ܡܗܝܪܐ ܝܡܐ ܘܒܪܘܢܐ ܡܗܝܪ ܒܒܐ، ܠܐ. ܝܡܨܝ ܒܢܘܢ̈ܐ ܘܒܢܬ̈ܐ ܗܘܝ ܫܘܬܦܝ̈ܐ، ܗܘܝ ܗܝܪܢ̈ܐ ܚܕܕܐ. ܝܥܢܝ ܡܘ ܒܪܐ ܒܪܘܢܐ ܗܘ ܡܚܠܠ ܐܡܢ̈ܐ، ܡܘ ܝܒܐ ܗܝܪܬܐ ܝܠܗ. ܒܢܘܢ̈ܐ، ܥܠܗ ܡܥܕܪܢܬܐ ܕܐܒܗ̈ܐ، ܚܘܪܘ ܐܒܗ̈ܐ، ܘܒܬܪ ܦܪܩܬܐ ܡܢ ܘܠܝܬܐ ܡܕܪܫܬܢܝܐ، ܒܬܪ ܦܪܩܬ واجب ܕܝܘܟ مدرسة، ܗܝܪܬ ܒܒܘܟ ܝܡܘܟ، ܝܥܢܝ ܦܪܩ ܠܘܟ ܡܩܪܝܢܐ، ܦܠܛܬ ܝܡܝ ܒܒܝ ܡܘ ܒܥܝܬܘ ܗܝܪܢܘܟܘܢ. ܗܕܟܐ لازم ܗܘܝܬܘ. ܩܕ ܡܪܝܐ ܒܘܫ ܡܢܬܐ ܡܢܘܟܘܢ، ܐܝܟ ܕܐܡܝܪܢ ܡܝܩܪ ܒܒܘܟ ܘܝܡܘܟ. ܣܒܬܐ. ܣܒܬܐ ܝܥܢܝ جدة، ܝܥܢܝ ܣܒܬܐ، ܬܘܬܐ. ܩܝܡܐ ܒܪܥܝܘܬܐ ܕܫܒܪ̈ܐ ܙܥܘܪ̈ܐ ܘܡܥܕܪܢܬܐ ܕܝܡܐ. ܩܝܡܐ ܒܪܥܝܘܬܐ ܕܫܒܪ̈ܐ ܘܙܥܘܪ̈ܐ ܘܡܥܕܪܢܬܐ ܕܝܡܐ. ܘܩܝܡܐ ܒܬܢܝܬܐ ܕܣܘܢܝܬܐ ܒܣܝܡܐ ܒܠܠܝܐ ܠܗܝܪܬܝܗܝ ܥܠ ܛܠܝܐ. ܣܒܬܐ. ܐܢܐ ܟܣܠܝ ܪܒܐ مهم ܝܠܗ ܗܘܝܐ ܓܘ ܒܝܬܐ ܣܒܬܐ، ܕܐܟܝ ܕܐܡܝܪܢ، ܡܗܝܪܐ ܠܒܢܘܢ̈ܐ، ܡܗܝܪܐ ܠܟܠܬܐ ܕܝܗ ܩܕ ܩܝܡܐ ܒܫܘܠܢ̈ܐ ܐܝ ܒܕܪܝܐ ܒܠܐ ܠܙܥܘܪ̈ܐ. ܐܡܪܐ ܩܝܡܐ ܒܪܥܝܘܬܐ ܕܫܒܪ̈ܐ ܙܥܘܪ̈ܐ ܘܡܥܕܪܢܬܐ ܕܝܡܐ، ܗܝܪܐ ܠܗ ܝܡܐ، ܝܥܢܝ ܟܠܬܐ. ܘܩܝܡܝ ܒܬܢܝܬܐ ܕܬܘܢܝܬܐ، ܡܬܢܝܐ ܠܗܢ قصة، طبعا ܒܘܫ ܐܝܬܠܗ خبرة، ܬܢܝܐ ܠܗܢ قصة ܒܣܝܡܐ، ܬܘܢܝܬܐ ܝܥܢܝ قصص ܒܣܝܡܐ. ܐܝܡܢ؟ ܒܠܝܠܐ، ܩܐ ܗܝܪܬܐ ܓܘ ܥܠ ܛܠܝܐ، ܙܥܘܪ̈ܐ ܗܘܝ ܡܬܢܝܐ ܠܗܢ ܚܕ ܬܘܢܝܬܐ ܝܛܠܝ. ܣܒܐ، ܐܝܐ ܒܣ ܩܪܝܐ ܩܪܘܚ ܠܗ. ܩܪܝܢܗ ܚܕܟܡܐ موضحܢܗ. ܣܒܐ ܝܥܢܝ جد. ܥܒܝܪܐ ܒܫܢ̈ܐ ܘܚܙܝܐ ܪܒܐ ܡܢ ܓܕܫ̈ܐ ܡܚܕܝܢ̈ܐ ܘܚܫܢ̈ܐ. ܣܒܐ ܝܠܗ ܓܘܪܐ ܒܫܢ̈ܐ، ܥܒܝܪܐ ܒܫܢ̈ܐ، ܘܡܘܕܝ ܝܠܗ ܚܙܝܐ؟ ܝܥܢܝ ܚܙܝܐ ܡܢ ܓܕܫ̈ܐ، أحداث، ܚܕܝ̈ܐ، ܦܨܝܚ̈ܐ ܘܚܫܢ̈ܐ. ܘܫܩܝܠܐ ܢܣܝܢܐ ܡܢ ܚܝܘܬܗ، ܚܕ خبرة ܫܩܝܠܐ ܡܢ ܚܝܘܬܗ، تجربة ܡܢ ܚܝܘܬܗ. ܒܘܬ ܐܗܐ ܡܩܪܒ ܡܪܬܝܢܘܬܐ ܠܟܠ، ܩܐ ܗܕܟ ܝܗܘܐ ܗܠܐ نصائح ܩܐ ܟܠܗ، ܣܒܒ ܐܝܬܠܗ خبرة ܓܘ ܚܝܘܬܐ ܕܝܗ، ܐܢ ܝܠܗ 70، 80 ܫܢ̈ܐ ܐܘ ܣܒܐ طبعا ܒܘܫ ܝܕܥ ܝܠܗ. ܕܠܐ ܥܒܕ ܦܘܕܐ، ܝܥܢܝ ܡܠܦ ܠܗܝ ܩܐ ܒܢܘܢ̈ܐ ܕܝܗ، ܩܐ ܢܘܓ̈ܐ ܕܝܗ، ܕܠܐ ܥܒܕܝ ܦܘܕܐ، ܦܘܕܐ ܝܥܢܝ غلطة، ܘܡܠܦܬܝܗܝ ܬܪܝܨܘܬܐ ܘܡܩܪܒܬܐ ܥܘܕܪܢܐ ܠܡܣܟܢ̈ܐ، ܡܠܦ ܠܗܝ ܡܢܕܝ صح، ܡܢܕܝ درست، ܘܗܝܪܝ ܠܡܣܟܢ̈ܐ، ܠفقير̈ܐ، ܘܚܘܒܐ ܕܐܬܪܐ ܘܐܒܗ̈ܐ. ܡܠܦ ܠܗܢ ܗܡܫܐ ܣܒܐ ܕܚܘܒܐ ܕܐܬܪܐ، ܝܥܢܝ ܒܥܝܬܘܢ ܐܬܪܘܟܘܢ، ܠܐ ܫܒܩܝܬܘܢ ܐܬܪܘܟܘܢ، ܘܐܒܗ̈ܐ، ܒܥܝܬܘܢ ܒܒܘܟܘܢ ܘܝܡܘܟܘܢ. ܐܝܟ ܗܕܟܐ ܝܠܗ ܒܐܡܪܐ. ܬܪܣܐ ܒܝܬܘܬܐ ܡܢ، ܐܘܐ مهم ܝܠܗ سؤال. ܡܢ ܒܒܐ، ܝܡܐ، ܒܢܘܢ̈ܐ ܘܒܢܬ̈ܐ، ܣܒܐ ܘܣܒܬܐ. ܝܥܢܝ ܝܡܐ، ܟܠ ܟܬܒܬܘܢ درست ܝܠܗ. ܝܡܐ، ܒܒܐ، ܒܢܘܢ̈ܐ ܘܒܢܬ̈ܐ، ܣܒܐ ܘܣܒܬܐ. ܫܩܠܚ ܚܕ ܡܢܬܐ ܐܚܪܬܐ. ܡܢܬܐ ܕܛܒܬܐ ܕܫܒܒܘ. ܛܒܬܐ ܕܫܒܒܘܬܐ، ܝܥܢܝ محبة الجيران، ܝܥܢܝ ܨܦܝܘܬܐ ܕܫܒܒ̈ܐ. ܒܬܘ̈ܬܐ ܟܪܝܟܐ، ܡܘܕܝ ܝܠܗ ܫܒܒ̈ܐ؟ ܝܠܗ ܒܬܘ̈ܬܐ ܟܪܝܟܐ ܒܒܝܬܢ، ܐܢ ܒܬܘ̈ܬܐ ܕܝܠܗ ܕܒܝܫܐ ܒܒܝܬܢ. ܓܘ ܦܢܝܬܐ ܕܫܟܢܚ ܓܘܗ ܝܠܗ ܫܒܒܢ، ܘܡܪܐ ܓܘ منطقة ܕܚܝܘܚ ܓܘ ܕܝܗ ܝܡܪܝ ܠܗ ܫܒܒܢ. ܒܬܘ̈ܬܐ ܕܒܝܫܐ ܒܚܕܕܐ، ܓܘ ܕܗܝ ܦܢܝܬܐ ܕܚܝܘܚ ܓܘܗ ܝܡܪܝ ܠܗ ܫܒܒܢ، ܫܒܒ̈ܐ. ܘܐܢܝ ܒܚܝܐ ܝܠܗ ܓܘܝܗܝ ܐܝܬܠܗܝ ܙܕܩ̈ܐ ܪܒܐ ܐܠܢ. ܘܡܪܐ ܐܢ ܫܒܒ̈ܐ ܐܝܬܠܗܝ ܪܒܐ حق ܐܠܢ. ܒܐܗܐ ܘܠܐ ܥܠܢ ܡܝܩܪܬܝܗܝ، ܐܟܐ ܓܪܘܫ خط. ܘܠܐ ܥܠܢ ܡܝܩܪܬܝܗܝ. ܡܝܩܪܚ ܫܒܒܢ، محترمܚ ܫܒܒܢ. ܘܢܛܪܬܐ ܥܠ ܩܢܝܬܝܗܝ ܡܢ ܓܒܐ. ܢܛܪܚ ܠܗ ܩܢܝܬܝܗܝ، ܝܥܢܝ ܡܢܕܝܢ̈ܐ ܕܐܝܬܠܗܢ ܡܢ ܚܕ ܓܒܐ ܐܚܪܢܐ، ܝܥܢܝ ܡܝܩܪܚ ܠܗ، ܢܛܪܚ ܩܢܝܬܝܗܝ. ܘܫܒܩܚ ܠܗܝ ܕܐܡܝܢܐܝܬ ܪܚܫܝ ܒܚܕܘܬܐ. ܫܒܩܚ ܠܗ دائما ܕܪܚܫܝ ܒܚܕܘܬܐ. ܚܕܘܬܐ ܝܥܢܝ ܗܘܝ ܚܕܝܐ، ܠܐ ܡܣܚܪܚ ܐܠܝܗܝ، ܦܝܕܝ ܫܒܒܢ ܡܣܚܪܚ ܐܠܝܗܝ، ܠܐ ܒܗܦܟܐ ܘܗܘܚ ܢܝܚܐ ܥܠ ܩܢܝܬܝܗܝ ܒܥܕܢܐ ܫܒܩܬܝܗܝ ܠܒܝܬܘܬܝܗܝ. ܘܡܪܐ ܐܦ ܐܟܐ لازم ܗܘܚ ܢܝܚܐ، ܝܥܢܝ ܕܪܚ ܒܠܐ ܠܩܢܝܬܝܗܝ، ܐܝܡܢ ܥܕܢܐ ܕܫܒܩܝ ܒܬܘ̈ܬܝܗܝ. ܘܠܐ ܪܝܡ ܩܠܢ ܒܥܕܢܐ ܕܛܐܠܬܐ، ܠܐ ܪܝܡ ܩܠܢ ܥܕܢܐ ܕܛܐܠܘܟ. ܐܚܬܘܢ ܒܢܘܢ̈ܐ ܛܠܘܬܘܢ ܓܘ ܡܚܕܐ ܝܢ ܓܘ ܓܪܐܓ، ܠܐ ܒܪܝ ܥܒܕܬܘܢ ܩܠܐ ܕܠܐ ܣܩܕܝ ܫܒܒ̈ܐ. ܘܠܐ ܡܣܩܕܚ ܠܗܝ ܒܡܪܡܬܐ ܕܩܠܐ ܕراديو ܐܘ تلفزيون. ܒܐܡܪܐ ܠܐ ܡܪܡܚ ܩܠܐ ܕراديو ܐܘ تلفزيون، ܕܠܐ ܡܣܩܕܚ ܠܗ. ܘܡܓܘܪܢܐ ܕܩܠܐ، مكبر الصوت. ܘܠܐ ܥܒܪܚ ܓܘ ܒܝܬܝܗܝ ܕܠܐ ܦܣܣܐ، ܐܦ ܐܝ ܪܒܐ مهم ܝܠܗ، ܠܐ ܒܪܐ ܥܒܪܚ ܓܘ ܒܝܬܝܗܝ ܕܠܐ ܦܣܣܐ، ܦܣܣܐ ܝܥܢܝ إذن. ܝܥܢܝ ܠܐ ܡܚܝܐ ܠܗ ܛܪܐ ܘܠܐ جرس، ܠܐ ܒܪܐ ܥܒܪܚ ܘܫܘܬܦܚ ܥܡܝܗܝ ܒܚܕܘܬܐ ܘܡܪܬܝܢܘܬܐ. ܝܥܢܝ ܡܫܪܟܚ ܡܢܝܗܝ ܓܘ ܚܕܝܘܬܐ ܘܚܫܢܘܬܐ ܘܡܪܝܪܘܬܐ، ܝܥܢܝ ܚܕ ܚܠܘܠܐ ܡܫܪܟܚ، ܚܕ تعزية ܡܫܪܟܚ، ܐܝܬܠܢ ܙܕܩ̈ܐ ܐܠܢ ܕܐܟܝ ܕܡܘܕܟܪܢ، ܘܘܠܐ ܥܠܢ ܡܪܬܝܢܘܬܐ ܕܐܚܘܢܘ̈ܬܢ ܘܚܬܘ̈ܬܢ ܙܥܘܪ̈ܐ ܘܡܗܕܝܢܘܬܝܗܝ، ܘܒܘܬ ܫܒܒ̈ܐ ܕܝܠܗ ܚܒܝܒ̈ܐ. ܒܐܡܪܐ ܐܚܢܝ ܒܢܘܢ̈، ܝܥܢܝ ܐܚܢܝ يجب ܐܠܢ، ܐܚܬܘܢ مثلا صف 4 ܝܬܘܢ ܒܘܫ ܓܘܪ̈ܐ، ܡܠܦܘܬܘܢ ܐܚܘܢܘ̈ܬܘܟܘܢ ܙܥܘܪ̈ܐ ܩܕ ܠܐ ܡܣܩܕܝ ܠܫܒܒ̈ܐ، ܘܐܚܬܘܢ ܝܠܦܐ ܩܪܝܐ، ܐܝܬܠܘܟܘܢ ܐܚܘܢܘ̈ܬܐ ܙܥܘܪ̈ܐ ܡܠܦܘܬܘܢ ܠܗܘܢ ܠܐ ܡܣܩܕܘܬܘܢ ܫܒܒ̈ܐ. ܒܐܡܪܐ ܐܟܐ ܘܠܐ ܥܠܢ ܡܪܬܝܢܘܬܐ ܕܐܚܘܢܘ̈ܬܢ، ܡܠܦܚ ܠܗ ܐܚܘܢܘ̈ܬܢ ܘܚܬܘ̈ܬܢ ܙܥܘܪ̈ܐ ܗܕܝܢܘܬܐ ܒܘܬ ܫܒܒ̈ܐ. ܝܥܢܝ ܡܠܦܚ ܠܗ نصائح ܕܐܟܝ ܗܘܝ ܡܢ ܫܒܒ̈ܐ، ܘܛܠܒܚ ܩܬܝܗܝ ܟܠ ܡܐ ܕܛܠܒܚ ܡܢ ܛܒܬܐ ܠܢܦܫܢ. ܒܘܬ ܛܠܒܚ ܩܬܝܗܝ ܟܠ ܡܐ ܕܛܠܒܚ ܡܢ ܛܒܬܐ ܠܢܦܫܢ، ܝܥܢܝ ܛܠܒܚ ܩܐܠܝܗܝ ܟܠ ܡܐ ܕܛܠܒܚ ܛܠܢ ܐܦ ܩܐ ܫܒܒܢ، خاصة ܫܒܒܢ ܗܘܝ ܪܒܐ ܨܦܝܝ، ܚܒܝܒ̈ܐ ܗܘܝ ܨܦܝܝ. ܘܕܐܝܐ ܡܘ ܒܝܠܦܘܬܘܢ ܛܒܬܐ ܕܫܒܒܘܬܐ. ܘܠܐ ܥܠܢ ܡܝܩܪܬܝܗܝ ܘܢܛܪܬܐ ܥܠ ܩܢܝܬܝܗܝ ܡܢ ܓܒܐ ܘܫܩܠܚ ܐܡܝܢܐܝܬ ܕܪܚܫܚ ܒܚܕܘܬܐ. ܐܟܐ ܝܠܗ ܕܐܟܝ ܢܘܩܙܐ، ܢܘܩܙܐ ܩܕܡܝܐ ܝܗܘܐ، ܘܠܐ ܥܠܢ ܡܝܩܪܬܝܗܝ. ܐܬܪܐ ܢܛܪܬܐ ܥܠ ܩܢܝܬܝܗܝ ܡܢ ܓܒܐ ܘܫܒܩܚ ܠܗ ܐܡܝܢܐܝܬ ܕܪܚܫܝ ܒܚܕܘܬܐ. ܐܝ ܢܘܩܙܐ ܬܠܬܐ. ܘܗܘܝ ܢܝܚܐ ܥܠ ܩܢܝܬܝܗܝ ܒܥܕܢܐ ܫܒܩܬܝܗܝ ܠܒܬܘ̈ܬܐ، ܝܥܢܝ ܗܘܝ مرتاحين ܥܕܢܐ ܕܦܠܛ ܠܗܝ ܡܢ ܒܝܬܐ، ܝܕܥܝ ܐܝܬܠܢ ܫܒܒ̈ܐ ܨܦܝܝ ܒܕܪܝ ܒܠܐ. ܘܠܐ ܪܝܡܐ ܩܠܐ، ܐܦ ܐܝܐ ܪܒܐ مهم ܝܠܗ، ܐܚܬܘܢ ܒܢܘܢ̈ܐ ܙܥܘܪ̈ܐ ܝܕܥܝܬܘܢ ܠܗ. ܠܐ ܪܝܡ ܩܠܐ ܒܥܕܢܐ ܕܛܥܠܬܐ. ܐܝ ܢܘܩܙܐ ܕܟܐ ܦܝܫܠܗ ܐܪܒܥܐ، ܠܐ ܪܝܡ ܩܠܘܟܘܢ ܥܕܢܐ ܕܛܥܠܘܬܘܢ، ܠܐ ܨܪܚܘܬܘܢ، ܠܐ ܡܚܘܬܘܢ ܛܦܐ ܟܣ ܫܒܒ̈ܐ. ܝܢ ܥܡܘܕܐ، ܚܕܟܡܐ ܐܢܫ̈ܐ ܗܘܝ ܫܒܒ̈ܐ ܣܩܝܕ̈ܐ، ܐܝܬܠܢ ܒܢܘܢ̈ܐ ܙܥܘܪ̈ܐ ܕܡܟܝ، ܦܐ ܐܢܝ ܢܘܩܙ̈ܐ ܝܠܦܘܬܘܢ ܠܗ. ܘܠܐ ܟܡܐ ܕܦܝܫܝܬܘܢ ܓܘܪ̈ܐ ܡܓܪܘܣܘܬܘܢ، ܐܘ ܐܚܬܘܢ ܗܕܟܐ ܩܝܡܘܬܘܢ ܡܠܦܘܬܘܢ ܩܐ ܒܢܘܢܘܟܘܢ، ܘܠܐ ܡܣܩܕܘܚ ܠܗܝ ܒܡܪܡܬܐ ܕܩܠܐ، ܩܠܐ ܕراديو ܐܘ تلفزيون. ܠܐ ܡܪܡܚ ܩܠܐ ܕراديو وتلفزيون، ܘܡܓܒܪܢܐ ܕܩܠܐ، مكبر الصوت، ܕܚܕܟܡܐ ܡܠܝ ستوري ܘܩܠܐ ܪܡܢܐ، ܠܐ ܚܫܒܝ ܐܦ ܚܕ ܕܐܝܬ ܐܟܐ ܠܐ ܒܪܝܐ. ܘܠܐ ܥܒܪܚ ܓܘ ܒܬܝܗܝ ܕܠܐ ܦܣܣܐ. ܕܐܟܝ ܕܡܕܟܪܝ ܐܝܐ ܢܘܩܙܐ مهم ܝܠܗ، ܪܒܐ مهم ܝܠܗ، ܠܐ ܒܪܐ ܥܒܪܚ ܓܘ ܒܝܬܐ ܕܫܒܒܢ ܕܠܐ ܦܣܣܐ. ܦܣܣܐ ܝܥܢܝ إذن، ܝܥܢܝ ܕܠܐ ܡܒܩܪܬܐ، ܗܪ ܕܐܟܝ ܦܬܚܚ ܛܪܐ ܘܥܒܪܚ ܠܐ ܒܪܝܐ، خطأ ܝܠܗ. ܘܫܘܬܦܚ ܥܡܝܗܝ ܒܚܕܘܬܐ ܘܡܪܬܝܢܘܬܐ ܘܡܪܝܪܘܬܐ، ܦܚܠܬܐ. ܡܫܘܬܦܚ ܝܥܢܝ ܡܫܪܟܚ ܥܡܝܗܝ ܒܚܕܘܬܐ ܘܡܪܝܪܘܬܐ. ܗܠ ܐܟܐ. واضح ܝܠܗ ܐܢܝ ܛܒܘܬܐ ܕܫܒܒ̈ܐ، ܘܐܢܝ ܟܬܝܒ ܠܘܟ ܐܢܝ ܢܘܩܙ̈ܐ ܟܡܐ ܕܝܡܨܝܬܘܢ، ܝܡܨܝܬܘܢ ܐܢܝ، ܝܥܢܝ، ܛܒܩܘܬܘܢ ܠܗ ܓܘ ܚܝܘܬܘܟܘܢ، ܕܐܟܝ ܡܝܕܥܚ ܡܢ ܫܒܒ̈ܐ، ܕܐܟܝ ܡܚܬܪܡܚ ܫܒܒ̈ܐ، ܩܕܡܝܐ ܡܚܬܪܡܚ ܫܒܒ̈ܐ، ܘܠܐ ܥܒܪܚ ܓܘ ܒܝܬܝܗܝ ܕܠܐ ܡܚܝܐ ܠܛܪܐ. مهم ܝܠܗ ܪܒܐ. ܗܝ ܡܫܪܟܚ ܡܢܝܗܝ ܓܘ ܚܕܘܬܝܗܝ، ܓܘ ܡܪܝܪܘܬܝܗܝ. ܐܢܝ ܪܒܐ مهم. ܕܘܪܫܐ، ܡܬܒ ܝܕܥܬ صح ܩܕܡ ܕܘܒܪܐ ܛܒܐ، ܘܝܕܥܬ خطأ ܩܕܡ ܕܘܒܪܐ ܒܝܫܐ. ܡܝܩܪܬܐ ܕܓܘܪ̈ܐ. ܡܝܩܪܬܐ ܕܓܘܪ̈ܐ، صح. ܠܐ ܡܕܟܢ ܐܝܕܬ̈ܐ ܒܬܪ ܐܟܠܬܐ، ܐܡܪܐ ܠܐ ܡܚܠܢ ܐܝܕܬܝ ܒܬܪ ܝܐܟܠܢ ܒܪܐ، ܠܐ. ܩܡ ܐܟܠܐ ܘܒܬܪ ܐܟܠܐ ܡܚܠܬ ܐܝܕܘܟ. ܦܐ ܒܝܥܒܕܚ خطأ. ܠܐ ܥܒܕܢ ܘܠܝܬܐ، ܠܐ ܥܒܕܢ ܘܠܝܬܐ ܗܡ خطأ. ܕܐܟܝ ܠܐ ܥܒܕܬ واجب ܕܝܘܟ؟ ܘܠܝܬܐ ܝܥܢܝ واجب. ܡܚܒܢ ܕܟܝܬܐ، صح. ܡܚܒܢ ܕܟܝܬܐ، ܒܣ ܡܠܝ ܬܡܝܙܘܬܐ، ܒܝܢܐ ܬܡܝܙܘܬܐ. ܠܐ ܡܥܕܪܢܢ ܠܫܦܝܠܐ. ܒܪܐ ܠܐ ܡܗܝܪܚ ܫܦܝܠܐ ܝܢ سقط، ܠܐ، خطأ. ܘܠܐ ܥܠܢ ܥܕܪܢܬܐ ܠܫܦܝܠܐ. ܛܥܠܢ ܓܘ ܡܚܕܐ. ܡܚܕܐ ܝܥܢܝ شارع. ܠܐ ܒܪܝܐ ܛܥܠܬ ܓܘ شارع، خطأ. ܢܛܪܢ ܥܠ ܢܝܚܘܬܐ ܕܡܚܕܝܬܐ ܕܫܒܒ̈ܐ، صح. ܠܐ ܥܒܪܢ ܠܒܝܬܐ ܕܫܒܒ̈ܐ ܕܠܐ ܦܣܣܐ، ܗܡ صح. ܐܟ ܒܣ ܡܫܩܠܢ ܐܝܐ ܠܐ ܟܬܒܢ. ܥܒܪܢ ܒܝܬܐ ܕܫܒܒ̈ܐ ܕܠܐ ܦܣܣܐ، خطأ. ܒܣ ܐܚܘܢܝ ܡܘܬܒܐ ܠܐ، ܝܥܢܝ ܐܟ ܕܐ ܦܝܫܬܐ صح. ܦܗܡ ܠܘܟܘܢ؟ ܐܝܬܠܢ ܚܝܠܘܟ ܐܦ ܕܘܪܫܐ ܐܚܪܢܐ. ܡܬܘ ܦܬܐ 76. ܡܬܘ ܝܕܥܬ صح ܐܘ ܝܕܥܬ خطأ، ܗܪ ܡܢ ܕܐܟܝ ܡܬܝܢ ܐܢܐ ܓܘ ܒܪ ܐܬܪܘܬܐ، ܗܪ ܐܢܝ ܕܘܪܫܐ ܕܝܠܗ ܓܘ ܟܬܒܐ ܡܢ ܕܐܢܝ ܡܬܝܢ. ܩܕܡ ܦܬܓܡܐ ܕܐܬܝ. ܘܠܐ ܕܗܘܝ ܗܕܡ̈ܐ ܕܒܝܬܘܬܐ ܚܘܒܢ̈ܐ، صح. ܗܕܡ̈ܐ ܕܒܝܬܘܬܐ، ܒܒܐ ܘܝܡܐ ܘܐܚܘܢܐ ܘܚܬܐ، ܗܘܝ ܚܘܒܢ̈ܐ. ܚܘܒܢ̈ܐ ܝܥܢܝ محبين، صح. ܘܠܝܬܐ ܕܝܡܐ ܝܠܗ ܡܩܘܕܫܬܐ، صح. ܓܘܪܐ ܠܐ ܡܥܕܪܢ ܙܥܘܪܐ، خطأ. ܐܡܝܪܗ ܣܒܐ ܡܥܕܪܢܘܢ ܠܚܕܕܐ ܓܘܝܐ ܕܒܝܬܘܬܐ، ܗܝܪܘܢ ܠܚܕܕܐ ܓܘܝܐ ܕعائلة، صح. ܐܟܐ ܝܡܨܢ ܫܚܠܦܢ ܡܢܗ، ܠܐ ܚܦܝܛܬ ܕܐܟܝ ܝܠܗ، مثلا ܐܟܐ ܒܐܡܪܢ ܘܠܝܬܐ ܕܝܡܐ ܝܠܗ ܠܐ ܝܠܗ ܡܩܘܕܫܬܐ، ܦܝܫܐ ܐܟܐ خطأ. مثلا ܐܟܐ ܓܘܪܐ ܡܥܕܪܢ ܠܙܥܘܪܐ، ܐܝܬ ܐܢܬ ܦܝܫܐ صح. ܦܦܗܘܡܘ ܠܗ. ܐܟܐ مثلا، ܗܘܝ ܗܕܡ̈ܐ ܕܒܝܬܘܬܐ ܠܐ ܚܘܒܢ̈ܐ، خطأ. ܐܝܬܠܢ ܓܒܝ ܦܘܢܝܐ ܠܚܝܡܐ ܡܢ ܟܢܘܫܬܐ ܕܒܝܬ ܠܫܠܬܐ ܕܦܬܓܡܐ ܬܪܝܨܐ. ܐܡܪܐ ܡܢ ܕܐܝ ܐܠܦ ܓܒܘܚ ܦܘܢܝܐ ܬܪܝܨܐ ܡܢ ܒܝܬ. ܓܘ ܟܠ ܪܡܫܐ ܩܝܡܐ ܣܒܬܐ. ܡܘܕܝ ܩܝܡܐ؟ ܐܝܟܐ ܐܝܬ؟ ܝܠܗ ܢܘܩܙܐ ܕܐܪܒܥܐ، ܓܪܘܫܘ ܚܕ ܚܛ ܗܕܟܐ ܒܬܠܝܬܐ ܕܣܘܢܝܬܐ ܒܣܝܡܐ ܠܫܒܪܐ. ܗܕܟܐ ܚܛ. ܝܥܢܝ ܡܨܝܬܘܢ ܟܬܒܝܬܘܢ ܟܣ ܚܕ ܟܬܒܘ ܐܪܒܥܐ. ܩܐܡ ܐܫܘܪ ܒܬܪ ܐܟܠܬܐ ܘܡܢܝܚܬܐ. ܡܘܕܝ ܝܥܒܕ ܐܫܘܪ؟ ܐܡܝܪܢ ܒܪܘܢܐ ܡܘ ܝܥܒܕ؟ ܒܥܘܕܪܢܐ ܕܒܒܗ، ܒܪܚܫܬܐ ܠܫܘܩܐ ܠܥܕܪܢܬܐ ܕܒܒܗ. ܐܬܠܬܐ، ܩܝܡܐ ܐܝܢܢܐ ܒܬܪ ܕܥܪܬܐ ܡܢ ܡܕܪܫܬܐ. ܡܘܕܝ ܥܒܕܐ ܒܪܬܐ؟ ܒܥܕܪܢܬܐ ܕܝܡܐ ܓܘ ܦܘܠܚܢܐ ܕܒܝܬܐ. ܗܝܪܐ ܝܡܐ ܦܘܠܚܢܐ ܕܒܝܬܐ. ܐܬ4، ܫܒܘܩ ܡܢ ܦܠܓܬܐ ܕܒܒܗ ܒܙܒܢܬܐ ܕܘܪ̈ܕܐ. ܠܐ ܫܘܢܐ ܠܗ ܡܪܬܝܢܘܬܐ ܕܒܢܘܢ̈ܐ. ܠܐ ܡܢܫܐ ܠܗ ܡܪܬܝܢܘܬܐ ܕܒܢܘܢ̈ܐ. ܘܐܡܪܐ ܫܒܘܩ ܡܢ ܦܠܓܬܐ ܕܒܒܐ ܒܙܒܢܬܐ ܕܘܪܪܐ، ܒܙܒܢܬܐ ܕܘܪܪܐ، ܝܥܢܝ ܦܘܠܚܢܐ ܕܝܥܒܕ ܠܗ ܒܒܐ ܡܘ ܐܚܪܢܐ ܝܥܒܕ؟ ܠܐ ܡܢܫܐ ܠܗ ܡܪܬܝܢܘܬܐ ܕܒܢܘܢ̈ܐ، نصائح ܩܐ ܒܢܘܢ̈ܐ ܕܝܗ. ܕܝܗ ܦܪܩ ܠܢ ܬܪܝ ܡܢܘ̈ܬܐ ܡܢ ܟܬܒܐ ܕܒܪ ܐܬܪܘܬܐ. ܡܪܝ ܝܘܡܢ ܕܚܕ ܕܪܣܐ ܐܚܪܢܐ ܒܫܩܠܚ ܠܗ ܐܢܐ ܦܝܫܢ̈ܐ.